องหนึ่งละทีเอเปรเอเปรตจันตจันมาย้ายพี่เอาสบิโรน้าไล่จ่าเลยโอ้ปงซังก็เราตีพี่เอาเชิงตัวอยู่ไม่ใช่บ่าวใช่ฮะกูจำได้อะสบิพระมาสแลนด์เรามาเลยส่งเนี่ยทีอันพี่อินดานได้บ้างไปย้ายเลยทำไมกูจำได้อัตราเรามาหกกูกูเนียนเนี่ยสบิอะเอ็มมาสแลนด์เราคุ้มมาส่งเนี่ยพี่เอาลุลุใส่บ่เนาะพี่เอาที่สแลนด์เราบ่สแลนด์เราต้องกูสบิย้ายพูดอะต้องกูเรากูจำได้ส่งนะฮะลุลุใส่มาเราถ้ากงลงตีจ่าในไทยบ่เนาะลุลุใส่เราสบิอัตรากะโอ้สบิเอ๊ะสบิกูมีนี่จ้าปงซังเนี่ยเน้นๆกวยทรอดแต่คาแรคเตอร์มิวโอ้สบิลงมาแล้วนะพี่ฮาต้าแบบกูลงมาเลยสวยขนาดจ้ากูจ้าเลยอารมณ์อยู่ตัวฮาต้าเลยไปเนี่ยสอเนี่ยก็แล้วไอ้บลูใส่มากูแล้วใช่สบิโดย้ายนี่แหละแลนด์เดอร์เนี่ยมาดูได้คาแรคเตอร์ตะคู่ป่ะเนาะกูดีซัดแลนด์เดอร์ก็แล้วเนี่ยโรแมนซ์ปงซังမျိုးเลยสวยขนาดจ้าอญิงเลยบาเว้ยฮะดีๆแซลันด้วยเนี่ยไอ้ลุลุใส่แซลันด้วยน่ะลงว่าไม่ตู่เพราะฉะนั้นลุลุใส่แซลันด้วยก็จี้จี้พูดแต่ตัวนี้ส่วนแล้วตีมั้ยลงว่ากูหาตาบายกูเว้ยสุบิรว่าอุตส่าห์ไปตั๋วหาแล้วมาเอ็มมามาสุบิอ่ะไอ้หลุมอยู่เสียยี้ยันหลบอยู่มายันล้วยได้ตัวเดียวอันนี้เนี่ยสุบิอ่ะตีอุส่องอ่ะสอไอ้คาแรคเตอร์เนี่ยอกูสุบิย้ายนี่ได้หานี่ก็ไม่ตู่ป่ะเนาะไม่ตู่สอจี้อ่ะก็อเหงิงเลยป่ะโรแมนซ์สุบิอ่ะตะชิ้นสุยังวาทนาป่ะได้ตัวเดียวตะชิ้นอสูรผิดฉินเนี่ยกองมาเลยอันนี้เนี่ยสุบิอ่ะตีอุส่องอ่ะนะป่ะหอกอ่ะอกูสรุปရှင်แล้วแต่ชิ้นสูงเนี่ยอาคันซ้ําဝင်กันนี่ย้ายกูล่ะป่ะဟုတ်ဟုတ်ซะပြောတော့ย้ายแท้อ่ะยียะยียะเลยสว่าไอ้หลูမျိုးป่ะเนาะป๊อปๆปาๆပဲตีโอส่องจ๋าเลยแล้วပြီးတော့ဟိုเคเมยินนี่နေတဲ့အခါကျတော့အလုံးလုံးဝတာလဲအဆင်ပြေတယ်ကိုရေးဆိုပြီးတော့ဒီလိုမျိုးလေးဖြစ်ချင်တယ်ဒီလိုပုံစံမျိုးလေးလုပ်ချင်တယ်ဆိုရင်တိုင်တိုင်မင်မင်လေးလက်ရှိရယ်နောက်ကိုကျော်ကသူ့လုပ်ဖို့လည်းသူစူးစမ်းတယ်။နောက်ဆိုပြီးတော့အတော့ကြတော့ကိုချော့အတော့လည်း fast ဖြစ်တယ်လို့ဆိုပြီးအတော့လည်းဒီလို character မျိုးဆိုပြီးမရိုက်ဘူး။ဟိုတွက်တာမျိုးတော့ရိုက်ဘူးတယ်ဒါပေမဲ့ဒီလိုမျိုးလောကဒီတေးဖြစ်တဲ့ဟာမျိုးတော့ဆိုပြီးမရိုက်ဘူး။အဲ့တော့ဆိုပြီးဆိုလို့ရှိရင်လည်းအများကြီးပြင်ဆင်ရတယ်။ကိုချော့ဆိုလို့ရှိရင်လည်းအများကြီးပြင်ဆင်တယ်။အဲ့လိုမျိုးအဝတ်အစားတွေဘာညာအစားပေါ့နော်။ဆိုတော့အဲ့ဆက်လန်ဒရလေးမှာတော့ဆိုပြီးတော့ဟိုအတက်နိုင်ဆုံးပေါ့နော်။အတက်နိုင်ဆုံးဟိုပြိသက်ကြည့်ရတာအဆင်ပြေအောင်ဆိုပြီးတော့ကိုရဲ့ပုံစံလေးတွေကိုဖျောက်ပြီးတော့ဆိုပြီးတော့နှစ်ယောက်စလုံးတော့အတက်နိုင်ဆုံးပြီးတော့စူးစမ်းထားပါတယ်။အဲ့တော့အဲ့ဆက်လန်ဒရဆိုလို့ရှိရင် 5 plus မှာပြရပါတော့နော်။ 5 plus မှာဟိုတောက်ကြာစနစ် sorry တောက်ကြာစနစ်တနေ့ကနေကဟုတ်အမမတိဟောစညွေးစရာအညွေးစရာတော့ចောင်းတော်သားအဲ့ဒါသူ plot ဒီပေါ့နော်ဆိုတော့အဲ့မှာဟိုဗုဒ္ဓဘူးတောက်ကြာစနစ်တနေ့ကနေ 5 plus မှာတောက်ကြာစနစ်တနေ့ကနေဆိုလို့ရှိရင်နေတိုင်းပြရဲ7နိုင်ခွဲလောက်ကနေပြီးတော့စပြရပါတော့အဲ့အားလေးလည်းကြည့်ရှုအားပေးစေချင်ပါတယ်လို့ဒီဇာလန်တွဲကတော့ဒါရိုက်ကူးတုံးပေါ့ဒါကတော့ချန်နယ်ကိမှာပြမှာပါရှင့်ဟုတ်အိမ်မှာကတော့စပီရောကဒီစပီရောအိမ်မှာရှိတဲ့ညီမလေးတွေနဲ့ကတော့စပီရောကနှစ်တိုင်းသူ့ရဲ့မွေးနေ့ဆိုလို့ရှိရင်တော့စပီရောမိသားစုကနှစ်တိုင်းလှုပ်ဖြစ်တယ်ရှင့်နှစ်တိုင်းအရင်နှစ်ပြားလည်းလှုပ်ဖြစ်တယ်ဟိုးနှစ်လည်းလှုပ်ဖြစ်တယ်ဆိုတော့အိမ်မှာကတော့3ယောက်ရှိရပေါ့နော်3ယောက်မှာသူ့ရဲ့မွေးနေ့လေးတွေဆိုလို့ရှိရင်တော့စပီရောမိသားစုကနေပြီးတော့ဒါတမွေးနေ့ဆိုတော့တစ်နှစ်မှာတစ်ခါပဲဆိုပြီးတော့လည်းကိုမွေးနေ့မှာကိုပြောချင်တယ်လို့သူတို့လည်းမွေးနေ့လေးမှာပျော်စေချင်တဲ့စိတ်ဆန္ဒနဲ့ဆိုပြီးတော့နှစ်တိုင်းမွေးနေ့ရောက်ပြီဆိုလို့ရှိရင်သူတို့ကိတ်ကလေးတစ်ခုပေါ့နော်စီစဉ်ပေးတယ်သူတို့မွေးနေ့လေးလုပ်ပေးတယ်ပေါ့အိမ်မှာမိသားစုနဲ့ပဲဟုတ်မိုင်းကြီးမွေးနေ့ကမိုင်းကြီးမွေးနေ့ကတော့ဟိုစုပြည့်လည်းအလုံးမှာနောက်ပြီးတော့မာကြီးကလည်းသူ့ရဲ့အစီအစဉ်နဲ့သူပေါ့နော်မာကြီးမွေးနေ့မှာတော့စုပြည့်လို့မဆုံလိုက်ရအောင်အလုံးများနေရတော့ကြောင့်မလို့ဟုတ်တော့စုပြည့်ဆုတောင်းပေးရဟိုဒီတိုင်းသွားလာစားတော့တော့မရှိလိုက်ဘူးပေါ့နော်အခြေအနေကလည်းကိုဗစ်တွေပါဖြစ်နေတော့ဟုတ်စိုးရိမ်တာပေါ့ဘာဖြစ်လို့လဲဆိုတော့အရင်တော့ဆိုလို့ရှိရင်ဘယ်ကနေကူးလို့ကူးမှမသိတဲ့ပုံစံမျိုးတွေတိတ်ပြီးတော့မရှိဘူးဟိုနိုင်ငံခြားကပြင်လာတဲ့သူတွေကန့်သတ်ထားတဲ့သူတွေဘက်ကနေပြီးတော့ဖြစ်တာများတယ်အခုဆိုလို့ရှိရင်စစ်တွေမှာဆိုလို့ရှိရင်လည်းကူးဆက်နှုံးတွေကအများများပြီးတော့ဟိုဘယ်ကနေဘလို့ကူးမှန်းအောင်မသိတဲ့အခြေအနေမျိုးတွေရှိရန်ကုန်မှာဆိုလည်းဒါရှိတယ်ရှိနေပြီဆိုတဲ့အခါကျတော့အရင်ကထပ်ပို့ပြီးတော့ဆိုပြီးတော့ပို့ပြီးတော့ခယူးဆိုင်ရမယ်။ဟိုစပီးတို့ဆိုလို့ရှိရင်အလုတ်တရားအကုန်လုံးပေါ့နော်။စပီးတို့မှမဟုတ်ဘူး။အလုတ်တရားလုံနေကြရတာပဲ။မလုံလို့လည်းမရကြဘူးပေါ့နော်။ဆိုတော့အဲ့တော့လုံနေကြတဲ့အခြေအနေမှာကိုကအတက်နိုင်ဆုံးဘလို့ကာကွယ်မလဲပေါ့နော်။စပီးတို့ဆိုလို့ဒီရိုက်ခွဲမှာဆိုလို့ရှိရင်ဟိုကို့ရိုက်ရတဲ့အခါမျိုးမှာတော့တက်ထားလို့မရဘူးပေါ့နော်။ဒါပေမဲ့အကုန်လုံးဆက်ဖွဲ့သားတွေရောအကုန်လုံးက mask ကိုစီစောင့်ထားကြရတယ်။သုံးထားကြရတယ်အကုန်လုံးပေါ့။ကို့
คมปีตัวเวสุลูชินและชัชเชนมัสเปียนตาดารุอารมณ์ยูรีเลวาร์เลวาร์ส์เราพิจิตรมาอีฐานะในวิวยุ่งจ้าท่าสิการเชนอันยีเป็นในไทยอะไรตุลุเลลาเซตเนี่ยได้โกบูเจนในไทยอะไรสุบิโอสุคุณาสุบิเลมาทูบิอะไรสุบิเอโกบูเจนอารมณ์ยูบอนอ่ะกองลงเช่นละเด็กกองลงพี่ปีอาพี่ปีวิวสุบิโอดีมันเลมาเลทูบิอาชุดเดมันในจ้าสุเลอารมณ์ยูสิเซนปีอาว่าเนี่ยได้บอนอ่ะสำหรับกองลงเราสิการเดชาลีเราอารมณ์ดีสับยูอารมณ์ในใจอะไรบ่เหรอไม่รู้กว่าจะว่าเลยสอไม่รู้กว่าจะว่าสออ่ะกูว่าเราเลยปูวิวลูน่าเลยลูที่ด้วยมูรีเลยปูมีอะไรกูจะนอนเลยปูวิวมีอะไรสอปูวิวเราก็ยุ่งใส่ยามไม่เฉยนี่ปอนอ่ะสอเรื่องข้าจะเราอารมณ์มันป้อนเราไม่ป้อนซาจะบ้านเนี่ยลูตัวชู่เนี่ยลีมันชู่เนี่ยลีมันมัสตีบาร์เองมัดท่าน่ะมีอยู่ด้วยลูเชนเลยใส่ปูเลยสอโอ้แต่เรื่องลีก้าวไปทำมาเส้นพิมาสุดแล้วข้าจะรอเลยอารมณ์อยู่ลีดีโอ้ไม่พิเศษจริงบ่เนาะเออมาสติบาร์เลยเพียงตัวแรกข้าได้มาแต่ป้าลูโอ้ดีละสีดาวเราเห็นเจอเออยังถ้ากูปูพี่เราก็ยุ่งใส่ยามไม่ชีอันนี้บ้างลูกเจ้าจะมาใช่